เวลาเวลาเวลาဆိုတာကထိုင်းလိုအချိန်ကိုပြောတာပါเวลาว่าจะดีนี่เนี่ยตอนนี้เวลาบ่าย3 โมงแล้วตอนนี้เวลาบ่าย3 โมงแล้วตอนนี้เวลาบ่าย3 โมงแล้วตอนนี้ဆိုတာကတော့အခုပေါ့နော်เวลาဆိုတာကအချိန်ကบ่าย3ဆိုတာကနေ့လယ်3 နာရီပေါ့နော်โมงဆိုတာကနာရီบ่าย3 โมงနေ့လယ်3 နာရီแล้วဆိုတာကပြီဆိုတဲ့အဓိပ္ပာယ်ပေါ့နော်အခုနေ့လယ်3 နာရီရှိပြီဆိုတဲ့အဓိပ္ပာယ်ဖြစ်ပါတယ်ตอนนี้เวลาบ่าย3 โมงแล้วနောက်ထပ်စာကြောင်းလေးအနေနဲ့ฉันไม่มีเวลาไปเที่ยววันนี้ฉันไม่มีเวลาไปเที่ยววันนี้ฉันไม่มีเวลาไปเที่ยววันนี้ฉันငါမှာပေါ့နော်ไม่มีเวลาအချိန်မရှိဘူးဘာအချိန်မရှိရလဲဆိုတော့ไปเที่ยวသွားလည်ဖို့วันนี้ဆိုတာကဒီနေ့ပေါ့နော်ငါဒီနေ့သွားလည်ဖို့အချိန်မရဘူးဆိုတဲ့အဓိပ္ပာယ်ပေါ့နော်ฉันไม่มีเวลาไปเที่ยววันนี้နောက်တဲ့စာကြောင်းလေးအနေနဲ့အချိန်ကုန်တာမြန်လွန်းတယ်လို့ပြောချင်ရင်เวลาผ่านไปเร็วมากเวลาผ่านไปเร็วมากเวลาผ่านไปเร็วมากเวลาဆိုတာအချိန်ကผ่านဆိုတာကဒီဖြတ်တန်းသွားတယ်ပေါ့နော်ไปဆိုတာသွားတယ်เร็วဆိုတာမြန်မြန်နဲ့มากဆိုတာကအရန်เวลาผ่านไปเร็วมากလို့သုံးလို့ရတယ်နော်အချိန်ကိုအကျိုးရှိအောင်အသုံးချဆိုတဲ့စာကြောင်းလေးကတော့ใช้เวลาให้คุ้มค่าใช้เวลาให้คุ้มค่าใช้ဆိုတာသုံးပေါ့နော်เวลาအချိန်ကိုให้ဆိုတာအောင်คุ้มค่าဆိုတာကအကျိုးရှိတာใช้เวลาให้คุ้มค่าใช้เวลาให้คุ้มค่าပြောလို့ရတယ်နော်သူကနေတိုင်းထိုင်းစာကိုအချိန်ပေးပြီးတော့တင်နေပေါ့နော်အဓိပ္ပာယ်ဒီကเขาใช้เวลาเรียนภาษาไทยทุกวันใช้เวลาเรียนภาษาไทยทุกวันเขาใช้เวลาเรียนภาษาไทยทุกวันเขาตัวใช้ส่วนตรงเนี่ยเวลาအချိန်ကိုသုံးတယ်ပေါ့နော်เรียนသင်ယူတာภาษาไทยထိုင်းဘာသာစကားကိုทุกวันနေတိုင်းသူကနေတိုင်းထိုင်းဘာသာစကားကိုအချိန်ပေးသင်နေပေါ့နော်เมื่อมีเวลาว่างฉันชอบดูหนังการ์ตูนเมื่อมีเวลาว่างฉันชอบดูหนังการ์ตูนเมื่อมีเวลาว่างฉันชอบดูหนังการ์ตูนเมื่อဆိုတာတော့ค่ะมีเวลาว่างมีဆိုတာရှိရเวลาว่างဆိုတာအားလဲချိန်ပေါ့နော်ရှိရအခါမှာฉันငါကชอบดูဆိုတာကြည့်ရကြိုက်တယ်หนังการ์ตูนဆိုတာကကာတွန်းကားပေါ့နော်หนังการ์ตูนလို့ခေါ်တာเมื่อมีเวลาว่างฉันชอบดูหนังการ์ตูนရမယ်နော်တင်နန်းတက်ချင်တဲ့သူတွေအတွက်ခရူရဲ့တင်နန်းမှာတင်နန်းလေးဖွင့်ပေးထားပါတယ်ရှင်ချာပေါက်ဒိုမဟုတ် Messenger ကနေပြီးတော့လာရောက်မေးမြန်းနိုင်ပါတယ်ကျေးဇူးတင်ပါတယ်ရှင်